ଯଶୋଦାର ପିଲା ମୁଇଁ, ହେ ଦେବକୀର ପିଲା ରେ, ଗୋପପୁରେ ମୋର ଘର। ଦେଖ ଗୋପପୁରେ ମୋର ଘର। ଏ ବୁଆ। ମନକେ ନି ଯିବା। ନାଇଁ, ନାଇଁ, ଯାଉଛେ, ଯାଉଛେ। ସଖା, ଆ ଯଶୋଦାର ପିଲା ମୁଇଁ ଦେବକୀର ଗେହ୍ଲା ରେ, ଗୋପପୁରେ ମୋର ଘର। ଦେଖ ଗୋପପୁରେ ମୋର ଘର। କିଏ? ମଥୁରାରୁ ଆସି ଗୋପେ ବଢୁଛେ ରେ, କୃଷ୍ଣଚନ୍ଦ୍ର ନାମ ମୋର। ଛାଡ଼ିଲେ ପିଲା। ମୁଇଁ ମଥୁରାରୁ ଆସି ଗୋପେ ବଢୁଛେ ଗା, କୃଷ୍ଣ ବୋଲି ନାମ ମୋର। ଆଚ୍ଛା ରେ। ସଖା ହୋ। କାଁ ବୋଇଲୁ ଚନ୍ଦନ ଭଟିଆ? ଦେବକୀର ପିଲା ମୁଇଁ ଯଶୋଦାର ଗେହ୍ଲା ରେ, ଗୋପପୁରେ ମୋର ଘର। ଆହା, ଗୋପପୁରେ ମୋର ଘର। ହେ ମୁଇଁ ମଥୁରାରୁ ଆସି ଗୋପେ ବଢୁଛେ ଗା, କୃଷ୍ଣଚନ୍ଦ୍ର ନାମ ମୋର। ହେ ମୁଇଁ ମଥୁରାରୁ ଆସି ଗୋପେ ବଢୁଛେ ଗା, କୃଷ୍ଣଚନ୍ଦ୍ର ନାମ ମୋର। ସଖା, ମୋର ମା ହଉଛନ୍ ଦୁଇଟା। ହଁ। ଆରେ ମୋର ବାପା ବି ହଉଛନ୍ ଦୁଇଟା। ଦେବକୀ ଏବଂ ବସୁଦେବ। ହଁ। ତା ମାନେ ମତେ ଜନ୍ମ ଦେଇଥିଲେ ସେଇ କଂସର ବନ୍ଦୀଶାଳାରେ ମଥୁରା ନଗରୀ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ନନ୍ଦ ଏବଂ ଯଶୋଦା। ହଁ। ତା ମାନେ ମତେ ଗୋପୁରେ ପାଲନ ପୋଷଣ କରି କରି, ଆଚ୍ଛା, ଏଡ଼କି ବଡ଼ଟେ କରିଛନ୍। ହଁ, ହଁ, ହଁ। ହେଲା। ନାଇଁ, ହଉଛେ ପିଲା। ସଖା ହୋ। ଆଜ ଗାଧି ଗଲା ବେଲେ ମୁଇଁ ଯାହାକେ ଦେଖିଛେ, ସତେ ସେ ତ ମରୁଦିଆ ବେଲ, ଆହା ସେ ତ ମରୁଦିଆ ବେଲ। ରାତି ଗାଧି ଗଲା ବେଲେ ଫେର୍ କାହାକେ ଦେଖୁଛି? ହଁ, ଆଇ ରାତି ଗାଧି ଗଲା ବେଲେ ମୁଇଁ ଦେଖିଥିଲି ସଖା, ସେତେବେଲୁ ଆର୍ ମୋର୍ ମନଟା ଠିକ୍ ନାଇଁ। ଆହୋ ସଖା ହୋ, ଆଜ ଗାଧି ଗଲା ବେଲେ ମୁଇଁ ଯାହାକେ ଦେଖିଛେ, ସେ ତ ମରୁଦିଆ ବେଲ, ଆହା ସେ ତ ମରୁଦିଆ ବେଲ। ହେ ବୃଷଭାନୁର ଝିଅ ପକ୍କା ଜାନିଛେ ରେ, ଗୋପେ ପଡୁଛେ ଚହଲ। ହେ ବୃଷଭାନୁର ଝିଅ ପକ୍କା ଜାନିଛେ ମୁଇଁ, ଗୋପେ ପଡୁଛେ ଚହଲ। ଆହୋ ସଖା, ଆର୍ କେନ୍ତା ଅଛେ ଜାନିଛ? ଯାହା ବି ହଉ, କାମ ଚଲଉଛେ ଯେ ବଡ଼ କର, ତମର ତ କେସିଓ ବଜଉଛେ ଯେ ପିପି ବାଗିରି ବାଜୁଛେ। ହୟ ଆଜ୍ଞା, ଯାହା ବି ହଉ, ବୁବୁରା ଆସିକରି କାମ ଚଲାବାଟା ଧନ୍ୟବାଦ, ତାହାକେ ତୁମେ ଧନ୍ୟବାଦ ଦେବାର କଥା। ହଁ, କାଁ ହେଲା? ହେ ରଥର ବଇଁଶୀ ହେଲେ ବି କାମ ଚଲବାରଟା ବଡ଼। ଗୁରୁ, ଇଟା ହଉଛେ ମୋର୍ ବଇଁଶୀ ଗୁରୁ। ହଁ। ତାମାନେ ଫେର୍ ବାହାନୁଛନ୍ ମତେ। ହଁ, ସଖା ହୋ। ହଁ। ହେ ରାଜୁ ବୋଲୁଛେ ତାକେ କିଏ ଗଢ଼ିଛେ ରେ, ଏ ସତେ କେ ଗୁଟା ଚଉଲ, ଆହା ସତେ କେ ଗୁଟା ଚଉଲ। ଆଚ୍ଛା। ଆରେ ଝିଲି ଚାଉଲ ଲେଖେନ୍ ଝଲି ଯାଉଛେ ରେ, ଯା ଲାଗି ମୁଇଁ ପାଗଲ। ଆହା। ଆରେ ଝିଲି ଚାଉଲ ଲେଖେନ୍ ଝଲି ଯାଉଛେ ଗା, ଯା ଲାଗି ମୁଇଁ ପାଗଲ। ଆହୋ ସଖା। ହଁ। ଇ ତମେ କାହାକେ ଦେଖିଦେଲ ଯେ ଏକବାର ତମକୁ ଏନ୍ତା ଲାଗି ଯାଉଛେ ହୋ ଇଟା? କାହାକେ ଦେଖିଛେ ତମେ ନାଇଁ ଶୁନବାର କେ? ହୟ, ହୟ। ସଖା ହୋ, ଆଜ ଗାଧି ଗଲା ବେଲେ ଯାହାକେ ଦେଖିଛେ ସେ ତ ମରୁଦିଆ ବେଲ। ଆହା, ସେ ତ ମରୁଦିଆ ବେଲ। ଏ ବୃଷଭାନୁର ଝିଅ ପକ୍କା ଜାନିଛେ ମୁଇଁ ରେ, ଗୋପେ ପଡୁଛେ ଚହଲ। ହେ ବୃଷଭାନୁର ଝିଅ ପକ୍କା ଜାନିଛେ ମୁଇଁ ଗା, ଗୋପେ ପଡୁଛେ ଚହଲ। ଆହୋ ସଖା, ହେ ରାଜୁ ବୋଲୁଛେ ତାକେ କିଏ ଗଢ଼ିଛେ ଗା, ସତେ କେ ଗୁଟା ଚଉଲ। ଆହା, ସତେ କାଏଁ ଗୁଟା ଚଉଲ, ଆର୍ ଝିଲି ଚାଉଲ ଲେଖେନ୍ ଝଲି ଯାଉଛେ ରେ, ଯା ଲାଗି ମୁଇଁ ପାଗଲ। ହେ ଝିଲି ଚାଉଲ ଲେଖେନ୍ ଝଲି ଯାଉଛେ ଗା, ଯାର୍ ଲାଗି ମୁଇଁ ପାଗଲ। ସଖା ହୋ, ତାହେଲେ ମୋର୍ ନାଁ ହଉଛେ କୃଷ୍ଣ। ଯଶୋଦାର ପିଲା। ଆଚ୍ଛା। ଯଶୋଦା କେବଳ ମତେ ପାଳନ ପୋଷଣ କରିଥିଲେ, ଦେବକୀ କେବଳ ମତେ ଜନ୍ମ ଦେଇଥିଲେ। ବେଶ, ବେଶ। ମଥୁରାରେ ଜନ୍ମ ହେଇଥିଲି, ଆର୍ ଗୋପୁରେ ମୁଇଁ ବଢୁଥିଲି। ହେଲେ ଗୁଟେ କଥା, ହଁ। ଜଣେ ମୋର୍ ବନ୍ଧୁ କୃଷ୍ଣ କଳାରେ ମୁଗ୍ଧ ହୋଇ, ହଁ, କିଛି ଆସିକିରି ଦେଇକିରି ଯାଇଛନ୍। ଆଚ୍ଛା, ଆଚ୍ଛା। ଖାଲି ନେଇକିରି ପଲେଇ ଗଲେ ନାଇଁ ହେଇପାରେ। ହେଇପାରେ। ସେମାନଙ୍କୁ ବି କିଛି ଦେବାର୍ ଲାଗିରି ପଡସି। ସତ୍ କଥା ପିଲା। ତ କାଣା ସେମାନଙ୍କୁ ଦେମା ରେ ବାବୁ? ଦିଅ, କାଣା ଦେବ ଯେ? କିଛି ନାଇଁ ଜାନୁଛ? ଭାତ ଭୁତି ଦୁରା ଦେଇ ଦିଅ, ଖାଇବେ। ହଁ, ଭାତର ତ ଭୁକା ଅଛନ୍। ଆର୍ କାଣା ସିନା? ସଖା ହୋ, ପଦ୍ମବନ୍ଧୁ ରିପୁକନ୍ୟା ସା କନ୍ୟା ଯଶବଲ୍ଲଭ। ହଁ। ପଦ୍ମବନ୍ଧୁ ରିପୁକନ୍ୟା ସା କନ୍ୟା ଯଶବଲ୍ଲଭ, ବଲ୍ଲଭ ଗଳାର ହାର। ଆଚ୍ଛା। ତାହାର ଐରି ତାପତିକୁ ପୁଣି କରୁଅଛି ନମସ୍କାର, ହେ ପ୍ରଭୁ ସାହା ହୁଅ ଚକ୍ରଧର। ବୋଇଲେ? ଆମେ ସାମାନ୍ୟ ଗୁଟେ କଳାକାର। ହଁ, ହଁ। ଭାଙ୍ଗ ଗୁଡ଼ାଖୁ ଖାଉ କଳାକାର। ହଏ, ହଏ। ଆଜ୍ଞା ମାନଙ୍କୁ ଆମେ କାଣା ଦେଇ ପାରମା? ଇନା କାଣା ଦେଇ ପାରମା? ତାଙ୍କର ଆଶୀର୍ବାଦ ଆମର ଉପରେ ଥିବାର କଥା। ହଁ, ହଁ। ବାବୁରେ, ତ ଗୁଟେ କଥା। କାଣା? ପଦ୍ମର ବାନ୍ଧବ ହେଲେ, ହଁ, ଯେ କି ସୂର୍ଯ୍ୟଦେବ, ହଁ, ସୂର୍ଯ୍ୟଦେବଙ୍କର ରିପୁ ହେଲେ ଐରାବତ ପର୍ବତ। ହଏ। ପର୍ବତଙ୍କର କନ୍ୟା ହେଲେ ମା ଜଗତ ଜନନୀ ଦେବୀ ପାର୍ବତୀ, ପାର୍ବତୀଙ୍କର ବଲ୍ଲଭ ହେଲେ ଯେହେତୁ ଦେବ ଦେବ ମହାଦେବ, ଆଚ୍ଛା, ଆଚ୍ଛା। ମହାଦେବଙ୍କ ଗଳାର ହାର ହେଲେ ସର୍ପ, ସେଇ ସର୍ପ। ସର୍ପର ରିପୁ ହେଲେ କି? ଗରୁଡ଼। ଗରୁଡ଼। ଗରୁଡ଼ଙ୍କର ପତି ହେଲେ ସେଇ ଯେହେତୁ ଗୋଲୋକ ବିହାରୀ ବିଷ୍ଣୁ ଜଗତ କର୍ତ୍ତା ପରମ ବ୍ରହ୍ମ। ଆଚ୍ଛା, ଆଚ୍ଛା। ସେ ଆମର ବାପା ଯାହି ଯିବେ, ତାଙ୍କର ସପରିବାର ସଂସାର ସୁଖରେ ଖୁବ ଆନନ୍ଦ। ହରି ବୋଲ। ସେହି ଦେବ ଦେବ ମହାଦେବ ଧବଳେଶ୍ୱର ବାବା ଯାହି ଗଲେ ଜୟ କୃପା ଆନନ୍ଦ। ହରି ବୋଲ। ସଦା ସର୍ବଦା ହରି ଭକ୍ତି ଧବଳ ଆନନ୍ଦ। ହରି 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 ବୋଲ। ବାବୁରେ, ତାହେଲେ ହେଲା। କାଣା ହେବା? ହେଲେ ନି ଜାନତୁ ନୁ? ହେଲେ ନି ଜାନତୁ ଆମେ ହେଟା। ନାଇଁ ହେବା। ନାଇଁ। କୃଷ୍ଣ ବୋଇଲେ ହେଇଯିବା, କାମ। ଖାଇ ଦେନ, ତୋର ବେପାର ଆର୍ ନି ଚଲେ ନ। ହଁ, ତୁମର ତୋର ବେପାର କେନୁ ଲସ୍ ହେଲାନ ଯେ ଇନ ସବେ ଜାନି ସାଇଲେ ନ। ବାବୁରେ, ଧୀର ସ୍ଥିର ଭାବରେ ଆଗକେ ଯିବାର କେ ପଡବା। ହଁ। ତ ଆଜି ମତେ କାଁ ହେଲା ଯେ ବନେ ନି ଲାଗବାର ଇନେ? କାଁ ଲାଗି? କହି ପାରବୁ? କାଁ ଲାଗି ଭଲ୍ ନାଇଁ ଲାଗବା? ଟୋଟାଲି ଭଲ୍ ନାଇଁ ଲାଗବା। ତମକେ କେନ୍ତା? ତତେ କେନ୍ତା ଲାଗୁଛେ ଯେ ପିଲା? ସଖା, ପୁରା ଭିତରେ ଭିତରେ ସୁରି ମାଏଲା ବେଲେ ଲାଗୁଛେ, ଖାଲି ଉପର ଠାଟ ଯାହା ଦେଖବୁ ଏନ୍ତା ନ। ତତେ କେନି କି କେନି, କାଣା କେ ହେବା? ହଁ। ଯାହା ନାଇଁ ଲାଗୁ ଲାଗୁ ମତେ। ହଁ। ତାହେଲେ କେନ୍ତା କଲେ ହେବା? ତତେ ଯେନ୍ତା ଲାଗୁଛେ, ମତେ ବି ହେନ୍ତା ଲାଗଲା। ଆରେ କେନ୍ତା କଲେ ହେବା, ଉପାୟ ଜାନିଛୁ କି ନାଇଁ? ତାର ଉପାୟ? ହଁ। ଉପାୟ ବୋଇଲେ ଗୁଟେ କାମ କର୍ମା ପିଲା। କାଣା କର୍ମା? ଚାଲ୍ ଯିମା। କାହିଁ ଯିମା? ଆଁ? କାହିଁ ଯିମା? କାହିଁ ଯିମା ବୋଇଲେ? ତୁଇ ପରେ ସେ ଥିଲା କେନ୍ତା ହଉଛୁ? ଚାଲ୍ ଯିମା ସେ ଦୂତୀ ବୁଢ଼ୀ। କାହିଁ ଯିମା? ଆଁ? ଦୂତୀ ବୁଢ଼ୀ ନିକେ ଯିମା। କାଣା ଜାନିଛ? ହଁ? କାଣା ଜାନିଛ? କାଣା ଜାନିଛ? ବାବୁରେ, ଆଁ? ଯିବାର ନି ପଡ଼େ। ହଁ? ତାଙ୍କର ସୁଖେ ସୁଖେ ଆସବେ। ହେନ୍ତା କେ? ସଖା। ଆଁ? ହେ ଝାରର କୁରେ ଫୁଲ ମେଲୁଛେ କହର, ହରେ ମହକି ଯାଏ ବାସନା। ହେ ଝାରର କୁରେ ଫୁଲ ମେଲୁଛେ କହର, ମହକି ଯାଏ ବାସନା। ଇ ମୋର୍ ମନ ଜାନି ଆସ ରାନୀ, ହେ ମୁଇଁ ଡାକୁଛେଁ ନନ୍ଦର କାହ୍ନା। ଆହା। ଇ ମୋର୍ ମନ ଜାନି ଆସ ରାନୀ, ହେ ମୁଇଁ ଡାକୁଛେଁ ନନ୍ଦର କାହ୍ନା। ଆହୋ ଚନ୍ଦନ ଭତିଜା। ହଁ। ପହଲା ପହଲା ଏନ୍ତା ଲାଗ୍ସି। ସଖା, ହାଁ? ବର୍ତ୍ତମାନ ଲାଗି ଚନ୍ଦନ ଭଟିଆ ନି, ସେ ଗପୁରିଆ ବଲବ ଯେ କାମ ଦେବା। ହଏ, ହଏ। ସଖାଲେ ପାଇଲେ ଚନ୍ଦନ ଭଟିଆ ବଲବ। ହେଟା ନ, ପହଲା ପହଲା ଏନ୍ତା ଲାଗ୍ସି। ତାପରେ? ପଛେ ପୁରା କ୍ଲିୟର ହେଇଯିବୁ। ସତ ବଲ। ପୁରା ତ। ସଖା ହୋ। ହେ ଝାରର କୁରେ ଫୁଲ ମେଲୁଛେ କହର, ମହକି ଯାଏ ବାସନା। ହେ ଝାରର କୁରେ ଫୁଲ ମେଲୁଛେ କହର, ମହକି ଯାଏ ବାସନା। ହେ ମୋର୍ ମନ ଜାନି ଆସ। ଯାଉଛେ ନନ୍ଦର କାହ୍ନା। ହେ ମୋର୍ ମନ ଜାନି ଆସ ରାନୀ, ହେ ମୁଇଁ ଡାକୁଛେ ନନ୍ଦର କାହ୍ନା। ଆହୋ ସଖା ହୋ। ଆରେ ଚୁଆ ସାଲେ ମଲି ମନ ଖୁଜେ ଜୁଲି, କହେବି ଆର୍ କାହାକେ। ହେ ଚୁଆ ସାଲେ ମଲି ମନ ଖୁଜେ ଜୁଲି, କହେବି ଆର୍ କାହାକେ। ବାବୁରେ, ଆର୍ ଚୁଆ ସାଲେ ମଲି ମନ ଖୁଜେ ଜୁଲି, କହେମି ଆର୍ କାହାକେ। ମନ ଭିତରେ ମୋର୍ ବାଧି ଯାଉଛେ ଗୋ, ବାଧି ଯାଉଛେ ଗୋ, ବାଧି ଯାଉଛେ ଜୀବକେ। ସଖା ହୋ, ଆରେ ଦୁଃଖର କାହାନୀ କେହି ନେଇ ଜାନି। ଆରେ ଦୁଃଖର କାହାନୀ କେହି ନେଇ ଜାନି। ହଁ। ଟମ୍ ଦେ। ହଁ। ଦୁଃଖର କାହାନୀ କେହି ନେଇ ଜାନି। ହେ ତୁମେ ଜାନିଛ ଦୂତୀ ନବୀନା। ହେ ମୋର୍ ମନ ଜାନି ଆସ ରାନୀ, ମୁଇଁ ଡାକୁଛେ ନନ୍ଦର କାହ୍ନା। ହେ ମୋର୍ ମନ ଜାନି ଆସ ରାନୀ, ମୁଇଁ ଡାକୁଛେ ନନ୍ଦର। ସଖା ହୋ, ଆରେ ପ୍ରେମର ଜୁଇ ଜଲେ ନଇ ଭୁଇ, ଗରିବ ଗୀତ ଲେଖଇ। ପ୍ରେମର ଜୁଇ ଜଲେ ନଇ ଭୁଇ, ଗରିବ ଗୀତ ଲେଖଇ। ହେ ଗୀତ ଲେଖିଛେ କରି ଭାବନା। ଆଚ୍ଛା, ଆଚ୍ଛା। ହେ ଗୀତ ଲେଖିଛେ କରି ଭାବନା। ହେ ମୋର୍ ମନ ଜାନି ଆସ ରାନୀ, ମୁଇଁ ଡାକୁଛେ ନନ୍ଦର କାହ୍ନା। ହେ ମୋର୍ ମନ ଜାନି ଆସ ରାନୀ, ମୁଇଁ ଡାକୁଛେ ନନ୍ଦର କାହ୍ନା। ବାବୁରେ, ତାହେଲେ ଦୂତୀ ଘରେ ଆସିଲେ କହିଦେବୁ, ଆରେ ବାବୁ ଘରେ ଡାକୁଥିଲେ ବୋଲବୁ, ଆରେ ଏନେ ଅଟକେଇକି ରଖିଥିବୁ। ଆଚ୍ଛା। ହେଲେ ଗୁଟେ କଥା, ଏ ଗ୍ରାମର ସେ ଆମର ମେମ୍ବର ଭାଇ କିଛି ପ୍ରଦାନ କରିଛନ୍, ତାଙ୍କର ସାଙ୍ଗେ ଗୁଟେ 36 ଗଳି ତାମାନେ ଫେମାସ ଦେଇଛନ୍। ଦେମା ଆଜ୍ଞା, ହରବର ନାଇଁ, ଆଏବା ପିରିୟଡ଼ରେ ଦେମା। ହେଲେ ଗୁଟେ କଥା ବାବୁରେ, ସେ ଆଜ୍ଞା ଆମକୁ କାଣା ଦେମା? ହଁ, ହଁ। ଆରେ ଜଗତ ଜୀବନ ଯେ କରେ ଭକ୍ଷଣ, ଆର୍ ତାକୁ ଯେ କରେ ଭକ୍ଷଣ, ଆର୍ ତାଙ୍କ ପତିକୁ ମୁଁ ଦର୍ଶନ କରୁଛି ବାରେ ସାହା ହୁଅ ଭଗବାନ। ପିଲା, କୀର୍ତ୍ତନ ବୈଠକ କଲା ବେଲେ ଲାଗବାର କଥା। ତା, ତା, ତା। ହଁ। ତା, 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 ଖିଟା ଜାଗିନା। ହେଟା ବି ହେସି। ଆର୍ କେତେ କହେମି ତୁ? ହେଟା ବି ହେବା। ସଖା ହୋ, ତାହେଲେ ଜଗତ ଜୀବନ ହେଲେ ପବନ। ପବନ, ହଁ। ପବନକୁ ଭକ୍ଷଣ କରେ କେବଳ ସର୍ପ। ସର୍ପ। ସର୍ପକୁ ଭକ୍ଷଣ କରେ ଗରୁଡ଼। ସେହି ଗରୁଡ଼, ଗରୁଡ଼ଙ୍କର ପତି ହେଲେ ଯେହେତୁ ଗୋଲୋକ ବିହାରୀ ବିଷ୍ଣୁ ଜଗତ କର୍ତ୍ତା ପରମ ସେଇ ନାରାୟଣ। ସେହି ମୋର ଭାଇମାନେ ଯାହିଁ ଯିବେ, ତାଙ୍କର ସପରିବାର ସଂସାର ସୁଖରେ ଗୋବଲାନ୍ଦ ବାଲ। ହରି ବୋଲ। ସେଇ ଦେବ ଦେବ ମହାଦେବ ଯୁଗାରୁଢ଼ ପୁରୁଷ ତାଙ୍କର ଛତର ତଲେ ଉହାଡ଼ ଗୋବଲାନ୍ଦ ବାଲ। ହରି ବୋଲ। ସଦା ସର୍ବଦା ହରି ଭକ୍ତି ଲାଗିଥାଉ, ବଳନ୍ଦା ବଲ। ହେ ଆସରେ ଗୋପର ନାରୀ ନାଗୁଣୀ, ଡାକୁଅଛି ତୋତେ ଶ୍ରୀକୃଷ୍ଣ ପୁଣି। ହେ ଆନି ଭେଟାଇବ ଭାନୁ ଦୁଲ୍ହଣୀ, ଆରେ ଆନି ଭେଟାଇବ ଭାନୁ ଦୁଲ୍ହଣୀ, ଆସ ମୋର ଦୂତୀ ସଜନୀ। ହେ ଆସ ଲୋ ଦୂତିକା ଡାକେ ଗିରି ଟେକା, ଦୂତିକା ଗୋ ଦୂତିକା। ମତେ ଆଣି ଭେଟାଅ ରାଧିକା ଗୋ ଦୂତିକା।